ܫܠܡܐ ܠܘܟܘܢ، ܐܢܐ ܡܠܦܢܐ ܝܘܢ ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܚܘܫܒܘܢ̈ܐ ܟܝܡܝܝ̈ܐ ܠܗܘܦܐ، ܘܝܕܥ ܠܢ ܕܐܟܝ ܫܚܠܦܚ ܡܢ ܐܟܪܐ ܕܚܕ ܗܘܦܐ ܩܐ ܡܢܝܢܐ ܕܡܘܠ ܗܘܦܐ ܒܐܬܝܐ، ܐܘ ܡܢ ܐܟܪܐ ܕܚܕ ܗܘܦܐ ܩܐ ܡܢܝܢܐ ܕܡܘܠ ܕܚܕ ܗܘܦܐ ܐܚܪܢܐ، ܐܘ كتلة ܕܚܕ ܗܘܦܐ ܐܚܪܢܐ، ܘܗܪ ܗܕܟ ܗܦܟܐ ܕܥܡܠܝܬܐ. ܕܐܟܝ ܐܝܬܠܢ كتلة ܘܡܢܝܢܐ ܕܡܘܠ ܕܚܕ ܗܘܦܐ، ܡܫܚܠܦܚ ܠܗ ܠܐܟܪܐ ܕܚܕ ܗܘܦܐ ܐܚܪܢܐ. ܐܝܬ ܗܘܐ ܠܢ ܩܢܘܢ̈ܐ ܡܫܩܠܚ ܠܗ، ܕܐܟܝ ܫܚܠܦܚ ܗܘܐ ܐܗܐ ܐܚܝܢܘܬܐ ܒܝܢ ܐܟܪܐ ܕܚܕ ܗܘܦܐ ܠܡܘܠ ܕܝܗ، ܘܗܪ ܗܕܟ ܐܟܪܐ ܕܚܕ ܗܘܦܐ ܩܐ ܡܘܠ ܕܚܕ ܗܘܦܐ ܐܚܪܢܐ ܘكتلة ܕܚܕ ܗܘܦܐ ܐܚܪܢܐ ܘܗܦܟܐ ܕܝܗ. ܕܪܫܢ ܕܐܕܝܘܡ ܝܠܗ ܒܘܬ ܡܘ؟ ܝܠܗ ܒܘܬ ܬܪܥܬܐ ܘܦܪܣܬܐ. ܕܟܪܝܬܘܢ ܓܘ ܫܘܪܝܐ ܕܦܣܘܩܐ ܪܒܝܥܝܐ ܫܩܝܠܐ ܝܘܚ ܗܘܐ ܚܕ ܡܢ ܕܝܠܝܬ̈ܐ ܕܗܘܦܐ، ܠܦܬܘܪܝܐ ܙܘܥܝܐ ܠܕܟܬܬ̈ܐ، ܝܗܘܐ ܦܪܣ ܘܬܪܥ. ܕܐܬܚ ܫܩܠܚ ܚܕ ܒܢܕ ܐܚܪܬܐ، ܦܪܣܬܐ ܘܬܪܥܬܐ ܡܘ ܝܠܗ؟ ܐܢ ܕܟܪܚ ܦܪܣܬܐ ܝܠܗ ܥܡܠܝܬܐ ܕܡܙܓܬܐ ܝܢ ܬܢܝܬܐ ܠܗܘܦܐ، ܒܣ ܟܐ ܡܚܘܝܚܐ. ܟܐ ܛܘܦܣܐ ܐܢܐ ܐܢ ܐܝܬܠܝ ܚܕ ܗܘܦܐ ܡܪܦܢܗ ܓܘ ܕܐܗܐ ܩܘܒܐ، ܒܚܙܚ ܐܗܐ ܗܘܦܐ ܦܪܣ ܒܣ ܟܐ ܡܚܘܝܚܐ ܘܝܬܢܝܐ. ܗܪ ܗܕܟ ܐܡܪܢ ܬܪܥܬܐ ܡܘ ܝܗܘܐ؟ ܝܠܗ ܦܠܛܬܐ ܕܓܘܫܡܘܢ̈ܐ ܕܗܘܦܐ ܒܡܨܥܝܘܬܐ ܕܚܕ ܒܣܥܐ ܙܥܘܪܐ. ܡܨܚ ܥܒܕܚ ܚܕ ܐܚܝܢܘܬܐ، ܚܕ ܦܚܡܬܐ ܒܝܢ ܦܪܣܬܐ ܘܬܪܥܬܐ، ܐܘ ܡܨܚ ܓܘ ܫܘܐܠܐ ܐܬܝ ܠܢ ܦܚܡ ܒܝܢ ܦܪܣܬܐ ܘܗܪ ܗܕܟ ܬܪܥܬܐ. ܩܕ ܐܬܚ ܫܩܠܚ ܩܢܘܢ̈ܐ ܐܣܝܪ̈ܐ ܒܥܡܠܝܬܐ ܕܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ، ܘܡܐ ܝܠܗ أسباب ܕܬܪܥܬܐ ܕܚܕ ܗܘܦܐ ܒܘܫ ܙܘܕܐ ܡܢ ܚܕ ܗܘܦܐ ܐܚܪܢܐ. ܩܡ ܠܗ ܝܕܘܥܐ، ܚܕ ܝܕܘܥܐ ܒܕܪܫܬܐ ܕܐܗܐ ܐܚܝܢܘܬܐ، ܕܝܗܘܐ ܝܕܘܥܐ ܕܡܘ، ܐܘ ܩܢܘܢܐ ܕܓܪܗܡ ܠܡܘ؟ ܠܬܪܥܬܐ. ܩܢܘܢܐ ܕܡܘ؟ ܓܪܗܡ ܠܬܪܥܬܐ. ܐܝܡܢ ܦܪܣ ܚܕ ܗܘܦܐ ܘܬܪܥ ܚܕ ܗܘܦܐ ܓܘ ܗܘܦܐ ܐܚܪܢܐ، ܦܝܫ ܠܗ ܐܣܝܪܐ ܚܕ ܐܚܝܢܘܬܐ، ܐܗܐ ܩܢܘܢܐ ܕܓܪܗܡ ܒܬܪܥܬܐ ܕܗܘܦܐ. ܡܐ ܦܝܫ ܠܗ ܐܡܝܪܐ؟ ܦܝܫ ܠܗ ܐܡܝܪܐ ܬܪܥ ܗܘܦܐ ܓܘ ܗܘܦܐ ܐܚܪܢܐ ܗܦܟܐܝܬ ܥܡ ܥܩܪܐ ܕܡܘ؟ كتلة ܡܘܠܝܬܐ ܕܗܘܦܐ. ܝܥܢܝ ܕܐܟܝ ܦܚܡ؟ ܦܚܡ ܗܦܟܐܝܬ ܥܡ ܥܩܪܐ ܕܡܘ؟ كتلة ܡܘܠܝܬܐ ܕܗܘܦܐ. ܒܐܗܐ ܐܝܬ ܗܘܐ ܠܢ ܫܪܛܐ. ܫܪܛܐ ܕܝܢ ܡܐ ܝܗܘܐ؟ ܚܘܬ ܕܪܓܐ ܕܚܡܝܡܘܬܐ ܘܚܠܘܨܝ ܕܗܘܝ ܡܘ؟ ܣܬܝܬܐ. ܡܨܐ ܦܪܣ ܐܘ ܬܪܥ ܐܗܐ ܗܘܦܐ ܓܘ ܗܘܦܐ ܐܚܪܢܐ ܗܦܟܐܝܬ ܥܡ ܡܘ؟ ܥܡ كتلة ܡܘܠܝܬܐ ܕܝܗ، ܐܘ ܥܩܪܐ ܕكتلة ܡܘܠܝܬܐ ܕܝܗ. ܥܩܪܐ ܕܡܘ؟ كتلة ܡܘܠܝܬܐ ܕܝܗ. ܩܕ ܐܚܢܝ ܡܨܚ ܡܛܚ ܠܦܠܛܐ ܕܝܢ، ܩܕ ܚܫܒܢܚ ܚܘܫܒܘܢ̈ܐ ܐܣܝܪ̈ܐ ܒܥܡܠܝܬܐ ܕܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ، خطوة ܐܘ ܦܣܘܩܬܐ ܩܕܡܝܬܐ لازم ܚܙܢܝ ܚܕ ܩܢܘܢܐ ܕܓܪܗܡ ܕܝܠܗ ܐܣܝܪܐ ܠܢ. ܐܘ ܩܢܘܢܐ ܕܐܟܝ ܡܨܚ ܣܪܥܦܚ ܠܗ ܡܢ ܡܨܥܐ ܕܬܪܥܬܐ ܕܬܘܩܒܐ ܙܘܥܝܐ ܠܓܘܫܡܘܢ̈ܐ ܕܗܘܦܐ. ܐܢ ܕܟܪܝܬܘܢ، ܡܨܥܐ ܕܬܘܩܒܐ ܙܘܥܝܐ ܠܓܘܫܡܘܢ̈ܐ ܕܗܘܦܐ ܕܐܟܝ ܬܪܥ ܚܕ ܗܘܦܐ ܓܘ ܗܘܦܐ ܐܚܪܢܐ، ܐܘ ܡܨܥܐ ܕܬܪܥܬܐ ܕܗܘܦܐ ܓܘ ܗܘܦܐ ܐܚܪܢܐ ܝܗܘܐ ܐܣܝܪܐ ܒܚܕ ܩܢܘܢܐ. ܩܢܘܢܐ ܕܝܢ ܡܘ ܝܗܘܐ ܐܢ ܕܟܪܚ؟ ܝܗܘܐ K E ܫܘܐ ܡܘ؟ ܚܕ ܥܠ ܬܪܝ كتلة ܒܘܬ ܣܘܪܗܒܐ ܡܪܒܥܐ. ܐܘܐ ܝܗܘܐ ܩܢܘܢܐ ܕܝܢ طلاب. ܩܕ ܐܬܚ ܐܢܐ ܡܨܢ ܣܪܥܦܢܝ ܩܢܘܢܐ ܕܓܪܗܡ ܠܬܪܥܬܐ ܕܚܕ ܗܘܦܐ، ܡܨܢ ܣܪܥܦܢܗ ܡܢ ܕܐܗܐ ܩܢܘܢܐ. ܟܐ ܛܘܦܣܐ ܐܚܢܢ ܐܝܬܠܢ ܬܪܝܢ ܗܘܦܐ. ܟܐ ܛܘܦܣܐ ܐܝܬܠܢ ܐܚܢܢ ܡܘ؟ ܬܪܝܢ ܗܘܦܐ. ܚܕ ܗܘܦܐ ܒܚܕ ܗܘܦܐ ܐܚܪܢܐ، ܗܘܦܐ ܕهيدروجين ܐܘ ܗܘܦܐ ܕكلور ܘܗܘܦܐ ܕأكسجين. ܟܐ ܛܘܦܣܐ ܗܘܦܐ ܕكلور، ܗܘܦܐ ܕأكسجين. ܕܐܟܝ ܬܪܥܬܐ ܕܐܝܡܐ ܡܢܝܗܝ ܝܠܗ ܟܡܐ ܓܗ̈ܐ ܒܘܫ ܪܒܐ ܡܢ ܐܚܪܢܐ؟ ܐܝܡܢ ܚܠܛܚ ܠܗ ܓܘ ܚܕܕܐ. ܕܐܬܢ ܟܬܒܢܝ ܚܕ ܩܢܘܢܐ ܐܘ ܡܣܪܥܦܢܝ ܚܕ ܩܢܘܢܐ. ܩܢܘܢܐ ܕܝܢ ܡܨܚ ܩܪܚ ܠܗ طلاب، ܚܕ ܥܠ ܬܪܝ كتلة ܕܗܘܦܐ A، ܣܘܪܗܒܐ ܕܗܘܦܐ A ܡܪܒܥܐ ܫܘܐ ܚܕ ܥܠ ܬܪܝ كتلة ܕܗܘܦܐ B، ܦܚܠܬܐ، كتلة ܕܗܘܦܐ B، ܣܘܪܗܒܐ ܕܗܘܦܐ B ܡܪܒܥܐ. ܐܘܐ ܡܨܚ ܩܪܚ ܠܗ ܐܝܐ ܚܕ ܩܕ ܡܣܪܥܦܚ ܠܗ، ܝܥܢܝ ܐܝ ܚܕ ܦܣܥܬܐ. ܐܢܐ ܩܕ ܦܪܩܢ ܡܢ ܕܐܘܐ ܦܠܓܐ، ܥܒܕܢܗ ܬܘܩܠܬܐ ܕܝܝ ܟܠܗ ܒܘܬ ܟܡܐ طلاب؟ ܥܒܕܢܗ ܒܘܬ ܬܪܝ. ܐܝ ܬܘܩܠܬܐ ܕܝܝ ܒܥܒܕܢܗ ܒܘܬ ܡܘ؟ ܒܘܬ ܡܢܝܢܐ ܬܪܝ. ܩܕ ܦܪܩܢ ܡܢ ܕܐܗܐ ܦܠܓܐ ܡܐ ܦܝܫܐ؟ ܦܝܫܐ كتلة ܡܘܠܝܬܐ ܕA ܒܘܬ ܣܘܪܗܒܐ ܡܪܒܥܐ ܕA ܫܘܐ كتلة ܡܘܠܝܬܐ ܕܗܘܦܐ B ܒܘܬ ܣܘܪܗܒܐ ܡܪܒܥܐ ܕܗܘܦܐ B. ܐܘܐ ܡܨܚ ܥܒܕܚ ܠܗ ܡܘ؟ ܦܣܥܬܐ ܬܪܝ. ܐܢܐ ܬܪܝ ܡܢܕܝ ܡܣܪܐܦܚ ܠܗ. طلاب، ܐܝܡܢ ܐܬܢ ܡܬܢ ܒܠܐ ܐܗܐ ܐܚܝܢܘܬܐ ܠܐ ܝܠܗ ܣܘܕܪܢܬܐ ܒܐܣܟܡܐ ܕܘܙ. ܩܡܘ؟ ܣܒܒ ܡܠܢ ܦܪܣ ܐܘܬܪܐ ܚܕ ܗܘܦܐ ܓܘ ܗܘܦܐ ܐܚܪܢܐ. لازم ܣܘܪܗܒܐ ܦܪܫܢ ܡܢ كتلة ܡܘܠܝܬܐ. ܡܘ ܒܥܒܕܢ؟ ܕܐܬܢ ܟܬܒܢ ܣܘܪܗܒܐ ܕܝܢ، ܣܘܪܗܒܐ ܕܗܘܦܐ A ܥܠ ܣܘܪܗܒܐ ܕܗܘܦܐ B ܫܘܐ ܡܘ؟ ܫܘܐ كتلة ܕܗܘܦܐ B ܗܦܟܐ ܥܠ ܡܘ؟ ܥܠ كتلة ܕܗܘܦܐ A. ܐܘܐ ܡܨܐ ܠܢ ܡܣܪܐܦܚ ܚܕ ܦܣܘܥܬܐ ܐܚܪܬܐ، ܩܕ ܐܢܐ ܡܛܢ ܩܢܘܢܐ ܕܓܪܗܡ ܠܬܪܥܬܐ ܕܗܘܦܐ، لازم ܡܘ ܥܒܕܢ؟ ܦܪܩܢ ܡܢ ܐܣ̈ܐ ܐܘ ܣܘܪܗܒܐ ܡܪܒܥܐ، ܩܕ ܦܪܩܢ ܒܝܗܒܢ ܥܩܪܐ ܩܐ ܟܠܗ ܬܘܩܠܬܐ ܕܝܝ. ܐܝܡܢ ܝܗܒܢ ܥܩܪܐ ܩܐ ܟܠܗ ܬܘܩܠܬܐ ܕܝܝ، ܥܩܪܐ ܕܝܗܒܢ ܩܐ ܕܐܘܐ، ܡܨܚ ܓܕܡܚ ܠܗ، ܦܝܫܐ ܠܝ ܥܩܪܐ ܩܐ ܓܘܬܐ ܐܚܪܬܐ. ܝܥܢܝ ܡܘ ܦܝܫܠܗ؟ ܦܝܫܠܗ ܣܘܪܗܒܐ ܕܗܘܦܐ A، ܣܘܪܗܒܐ ܕܗܘܦܐ A ܥܠ ܣܘܪܗܒܐ ܕܗܘܦܐ B ܫܘܐ ܥܩܪܐ ܕكتلة ܡܘܠܝܬܐ ܕܗܘܦܐ B، ܗܫܝܪ ܗܘܚ ܗܦܟܐ ܥܠ ܡܘ؟ ܥܩܪܐ ܕܗܘܦܐ ܐܘ كتلة ܡܘܠܝܬܐ ܕܗܘܦܐ A. ܐܗܐ ܩܢܘܢܐ ܦܝܫܠܗ ܡܘܦܠܚܐ ܠܗ ܐܝܢܝ؟ ܓܪܗܡ ܠܚܫܒܢܬܐ ܕܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ. ܩܕ ܒܘܫ ܥܒܕܚ ܠܗ ܦܫܝܛܐ، ܡܨܚ ܟܬܒܚ ܠܗ ܡܨܥܐ، ܡܨܚ ܟܬܒܚ ܠܗ ܒܐܗܐ ܐܣܟܡܐ، ܡܨܥܐ. ܡܨܚ ܩܪܚ ܠܗ ܒܐܗܐ ܐܣܟܡܐ، ܐܣܟܡܐ ܕܝܢ ܝܠܗ ܡܐ؟ ܡܨܥܐ ܕܬܪܥܬܐ ܕܗܘܦܐ ܕA، ܡܨܥܐ ܕܬܪܥܬܐ ܕܗܘܦܐ ܕA ܥܠ ܡܨܥܐ ܕܬܪܥܬܐ ܕܗܘܦܐ ܕB ܫܘܐ ܥܩܪܐ ܕكتلة ܡܘܠܝܬܐ ܕܗܘܦܐ B ܥܠ ܥܩܪܐ ܕكتلة ܡܘܠܝܬܐ ܕܗܘܦܐ A. ܐܗܐ ܩܢܘܢܐ ܡܨܚ ܡܦܠܚܚ ܠܗ ܩܐ ܡܘ طلاب؟ ܩܐ ܚܫܒܢܬܐ ܕܡܨܥܐ ܕܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ. ܩܐ ܚܫܒܢܬܐ ܕܡܨܥܐ ܕܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ. ܡܐ ܝܠܗ ܗܘ ܩܢܘܢܐ؟ لازم ܝܕܥܚ ܠܗ ܝܠܗ ܡܨܥܐ ܕܬܪܥܬܐ ܕܗܘܦܐ ܕA، ܚܙܚ ܗܘܦܐ ܕܝܢ A ܡܘ ܝܠܗ. ܐܝܬܠܢ ܡܢܝܢܐ ܓܘܪܐ ܡܢ ܗܘܦܐ، ܪܒܐ ܗܘܦܐ ܐܝܬܠܢ. ܠܐ ܝܠܗ ܫܪܛ ܫܘܦܐ ܕܐܗܐ ܡܢܕܝ ܒܝܗܒܠܢ ܓܘ ܫܘܐܠܐ ܚܙܚ ܡܘܕܝ ܗܘܦܐ ܝܠܗ. ܗܘܦܐ A ܘܗܘܦܐ B ܓܘ ܫܘܐܠܐ ܕܝܢ ܒܝܗܒܠܐ ܠܢ. ܐܚܢܝ ܐܚܟܝ ܡܘ ܡܦܠܚܚ؟ ܡܦܠܚܚ ܩܢܘܢܐ ܕܝܢ ܩܕ ܡܛܚ ܥܠ ܦܠܛܐ ܕܒܥܝܚ ܐܚܢܢ. ܪܒܐ ܥܕܢܐ ܦܚܡܐ ܡܨܥܐ ܕܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ ܥܡ ܚܨܘܬܐ ܕܝܗ طلاب. ܡܢ ܗܕܟ ܡܨܚ ܩܢܚ ܟܬܒܚ ܫܘܦܐ ܕكتلة ܡܘܠܝܬܐ ܕܚܕ ܗܘܦܐ، ܡܨܚ ܟܬܒܚ ܚܨܘܬܐ ܕܝܗ. ܐܠܐ ܐܚܢܢ ܒܪܡܐ ܝܘܚ ܐܚܝܢܘܬܐ ܒܝܢ ܣܘܪܗܒܐ ܕܙܘܥܐ ܕܗܘ ܗܘܦܐ ܦܚܡܐ ܗܦܟܐܝܬ ܥܡ كتلة ܡܘܠܝܬܐ ܕܝܗ. ܝܥܢܝ ܟܡܐ ܕܗܘܐ ܗܘܦܐ ܒܘܫ ܝܩܘܪܐ، ܒܘܫ ܣܘܪܗܒܐ ܕܝܗ ܒܗܘܐ ܢܝܚܐ. ܐܠܐ ܟܡܐ ܕܗܘܐ ܗܘܦܐ ܒܘܫ ܩܠܘܠܐ، ܒܘܫ ܒܗܘܐ ܡܣܘܪܗܒܐ. ܡܢ ܗܕܟ ܡܠܢ ܦܚܡ ܣܘܪܗܒܐ ܕܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ، ܕܐܟܝ، ܡܘ ܐܣܟܡܐ؟ ܐܣܟܡܐ ܗܦܟܝܐ. ܐܠܐ ܦܚܡ ܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ، ܬܡܐܝܬ ܥܡ ܚܨܘܬܐ ܕܝܗ. ܬܡܐܝܬ ܥܡ ܡܘ؟ ܚܨܘܬܐ. ܟܡܐ ܕܗܘܐ ܚܨܘܬܐ ܪܒܬܐ، ܒܘܫ ܦܪܣ، ܘܟܡܐ ܕܗܘܐ ܚܨܘܬܐ ܟܘܦܬܐ، ܒܘܫ ܡܘܒܪܐ ܒܗܘܐ ܒܨܘܪܬܐ ܬܪܥܬܐ ܕܝܗ. ܡܨܚ ܡܦܠܚܚ ܠܗ ܐܗܐ ܩܢܘܢܐ ܩܐ ܚܫܒܘܢܐ ܐܣܝܪ̈ܐ ܒܩܢܘܢܐ ܕܓܪܗܡ ܠܬܪܥܬܐ ܕܗܘܦܐ. ܟܐ ܛܘܦܣܐ ܐܢܐ ممكن ܗܘܐ ܠܝ ܬܪܝ ܗܘܦ̈ܐ. ܐܝܬܠܝ ܗܘܦܐ ܕhydrogen، ܗܪ ܗܕܟ ܐܝܬܠܝ ܗܘܦܐ ܕܡܘ؟ ܗܘܦܐ ܕoxygen. ܐܝܡܢ ܐܬܢ ܚܠܛܢ ܓܘ ܐܘܚܕܕܐ، ܡܘ ܒܚܫܒܐ؟ ܐܝܡܐ ܡܢܗ ܒܘܫ ܓܠܕܐ ܬܪܥܐ؟ ܐܝܡܢ ܐܬܢ ܚܙܢ كتلة ܕhydrogen ܝܠܗ ܚܕ، ܒܘܬ ܬܪܝ ܦܝܫܐ ܬܪܝ كتلة ܕܝܗ، ܐܠܐ كتلة ܕoxygen ܝܠܗ 16، 16 ܒܘܬ ܬܪܝ ܦܝܫܐ 32. ܙܐ ܝܘܩܪܐ ܕoxygen ܝܠܗ 32، ܝܘܩܪܐ ܕhydrogen ܝܠܗ ܬܪܝ. ܡܘ ܒܚܫܒܐ؟ ܐܝܢܝ ܡܢܗ ܒܘܫ ܓܠܕܐ ܒܬܪܥܐ ܓܘ ܗܘܦܐ ܐܚܪܢܐ؟ أكيد ܗܘܦܐ ܕhydrogen ܒܘܫ ܒܣܘܪܗܒܐ ܒܬܪܥܐ ܓܘ ܗܘܦܐ ܕoxygen. ܩܡܘ؟ ܣܒܒ كتلة ܕoxygen ܝܠܗ ܒܘܫ ܒܨܘܪܬܐ. ܕܐܬܚ ܡܚܠܚ ܠܢ ܫܘܐܠܐ ܛܘܦܣܢܝܐ ܕܝܠܗ ܡܘܕܟܪܐ ܓܘ ܟܬܒܐ ܕܝܢ، ܗܘܠ ܡܠܢ ܦܚܡܝ ܬܪܝܢ ܡܨܥ̈ܐ ܕܬܪܥܬܐ ܕhydrogen ܘoxygen. طلاب، ܗܘܠ ܡܠܢ ܦܚܡ ܒܝܢ ܬܪܝܢ ܡܨܥ̈ܐ ܕܬܪܥܬܐ ܕhydrogen ܘoxygen ܕܐܝܬ ܬܚܘܬ ܫܪܛ ܒܝܬܐ ܡܢ ܚܠܘܨܝܐ ܘܕܪܓܐ ܕܚܡܝܡܘܬܐ. ܘܐܢ ܡܠܝ ܥܒܕ ܠܝ ܚܕܐ ܐܚܝܢܘܬܐ، ܚܕܐ ܦܚܡܬܐ ܒܝܢ ܡܘ؟ ܒܝܢ ܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܐܘܟܣܝܓܝܢ. ܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܐܘܟܣܝܓܝܢ. طلاب، ܐܝܢܝ ܐܝܬ ܩܢܘܢܐ ܐܣܪ ܒܝܢ ܬܪܥܬܐ ܕܚܕ ܗܘܦܐ ܓܘ ܗܘܦܐ ܐܚܪܢܐ؟ ܝܠܗ ܩܢܘܢܐ ܕܓܪܗܡ. ܩܢܘܢܐ ܕܓܪܗܡ لازم ܟܬܒܢ ܐܠܝ. أول خطوة ܕܟܬܒܢ ܩܢܘܢܐ ܕܓܪܗܡ ܡܐ ܝܠܗ؟ ܐܚܢܝ ܡܨܚ ܥܒܕܚ ܠܗ ܒܟܪܝܘܬܐ، ܐܡܪܚ ܡܣܥܐ ܕܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܡܣܥܐ ܕܬܪܥܬܐ ܕܗܘܦܐ ܕܐܘܟܣܝܓܝܢ ܫܘܐ ܥܩܪܐ ܕكتلة مولية ܕܗܘܦܐ ܕܐܘܟܣܝܓܝܢ ܥܠ ܥܩܪܐ ܕكتلة مولية ܕܗܘܦܐ ܕܡܘ؟ ܗܝܕܪܘܓܝܢ. طلاب، ܓܘ ܫܘܐܠܐ ܐܡܪܝ كتلة ܕܗܝܕܪܘܓܝܢ ܕܐܟܝ ܕܝܠܗ ܡܘܕܟܪܐ ܠܐܟܐ، كتلة ܕܗܝܕܪܘܓܝܢ ܝܠܗ 1، ܘܗܪ ܗܕܟ كتلة ܕܐܘܟܣܝܓܝܢ ܝܠܗ 16. ܐܢܐ ܩܕ ܐܬܢ ܚܫܒܢ ܠܐ ܝܠܗ ܡܝܠܝ ܐܘܟܣܝܓܝܢ ܘܠܐ ܡܝܠܝ ܗܘܦܐ ܕܐܘܟܣܝܓܝܢ، ܝܥܢܝ ܝܠܗ ܬܪܝ. ܬܪܝ ܝܢܐ ܕܐܟܝ ܬܪܝ ܒܘܬ 16 ܦܝܫܐ 32. ܝܥܢܝ كتلة مولية ܕܐܘܟܣܝܓܝܢ ܦܝܫܐ ܟܡܐ؟ 32. ܐܠܐ كتلة مولية ܕܗܝܕܪܘܓܝܢ ܝܠܗ 1، 1 ܒܘܬ ܬܪܝ ܕܐܟܝ ܡܢ ܗܝܕܪܘܓܝܢ ܦܝܫܐ ܬܪܝ، ܕܐܬܚ ܡܦܠܚܚ ܠܗ ܫܘܦܐ ܕكتلة مولية ܕܐܘܟܣܝܓܝܢ ܘܗܝܕܪܘܓܝܢ، ܡܦܠܚܚ ܡܢܝܢܐ ܕܝܢ. ܡܢܝܢܐ ܕܝܢ ܡܘ ܝܠܗ؟ ܗܘܠܝ ܠܢ ܓܘ ܫܘܐܠܐ ܕܝܢ. ܚܙܚ ܡܘ ܝܠܗ ܡܢܝܢܐ، ܒܬ ܐܬܚ ܡܛܒܩܚ ܠܗ طلاب. ܡܣܥܐ ܕܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܐܘܟܣܝܓܝܢ ܫܘܐ ܥܩܪܐ ܕܡܪܢ كتلة ܕܐܘܟܣܝܓܝܢ، كتلة مولية ܕܐܘܟܣܝܓܝܢ ܝܠܗ ܟܡܐ؟ ܝܠܗ 32. ܒܬ ܐܬܚ ܟܬܒܚ ܟܡܐ؟ ܥܩܪܐ 32 ܥܠ كتلة مولية ܕܐܘܟܣܝܓܝܢ، ܗܝܕܪܘܓܝܢ ܟܡܐ ܝܠܗ؟ ܝܠܗ ܬܪܝ. ܒܬ ܐܬܚ ܟܬܒܚ ܠܗ ܥܠ ܬܪܝ. طلاب، ܐܝܡܢ ܐܬܚ ܡܦܠܚܚ 32، ܥܩܪܐ 32 ܥܠ ܬܪܝ، ܦܠܛܐ ܠܝ ܟܡܐ؟ ܦܠܛܐ ܠܝ تقريبا 16 ܥܠ ܬܪܝ. تمام؟ 16 ܦܠܛܐ ܠܝ تقريبا كتلة قرب ܕ4 ܐܘ 3.9. تمام؟ ܝܥܢܝ ܡܐ ܒܟܬܒܚ ܠܗ؟ ܡܣܥܐ ܕܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܐܘܟܣܝܓܝܢ ܝܠܗ ܐܪܒܥ ܓܗ̈ܐ. تمام؟ ܝܠܗ ܟܡܐ؟ ܝܠܗ ܐܪܒܥ ܓܗ̈ܐ. ܝܥܢܝ ܡܨܚ ܐܡܪܚ ܡܣܥܐ ܕܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܐܘܟܣܝܓܝܢ ܝܠܗ ܟܡܐ؟ ܝܠܗ ܩܘܪܒܘܬܐ ܕܟܡܐ؟ ܩܘܪܒܘܬܐ ܕ4 ܐܘ 3.9 ܡܨܚ ܩܪܚ ܠܗ. ܕܐܟܝ ܕܝܠܗ ܡܘܕܟܪܬܐ ܓܘ ܟܬܒܢ. ܝܠܗ ܟܡܐ؟ ܝܠܗ 3.9 ܐܘ 3.98. ܝܥܢܝ ܝܠܗ ܩܘܪܒܐ ܕ4، ܝܥܢܝ ܦܪܣ ܗܘܦܐ ܕܗܝܕܪܘܓܝܢ ܐܪܒܥ ܓܗ̈ܐ ܒܘܫ ܙܘܕܐ ܡܢ ܦܪܣܬܐ ܐܘ ܬܪܥܬܐ ܕܗܘܦܐ ܕܐܘܟܣܝܓܝܢ. ܘܣܒܒ ܡܘ ܝܠܗ؟ ܣܒܒ ܝܠܗ كتلة ܕܗܝܕܪܘܓܝܢ ܝܠܗ ܒܘܫ ܒܨܘܪܐ ܡܢ كتلة ܕܐܘܟܣܝܓܝܢ. ܐܘ ܚܕ ܐܝܬ ܫܘܐܠܐ، ܫܘܐܠܐ ܕܒܬܪ ܐܝܬ ܠܢ ܕܘܪܫܐ ܫܘܪܪܝܐ ܪܒܐ ܓܘ ܟܬܒܐ طلاب، ܐܢܐ ܡܨܢ ܫܪܚ ܠܢ ܚܕ ܐܚܪܢܐ ܕܘܪܫܐ ܫܘܪܪܝܐ ܕܝܠܗ ܓܘ ܦܐܬܐ ܕ150، ܕܘܪܫܐ ܫܘܪܪܝܐ ܕܚܕ، ܡܘ ܠܡܠܢ؟ ܗܘ ܠܡܠܢ ܬܪܥ ܗܘܦܐ ܕܗܝܕܪܘܓܝܢ، ܚܕ ܒܝܢܬܐ ܐܚܪܬܐ ܗܘܦܐ ܕܗܝܕܪܘܓܝܢ، ܒܬܪ ܡܢܐ، ܚܕ ܡܢܐ ܒܣܘܪܗܒܐ ܟܡܐ؟ ܣܘܪܗܒܐ ܕܬܫܥܐ ܓܗ̈ܐ. طلاب، ܪܡܚ ܠܐܟܐ ܡܘ ܛܠܒܐ ܡܢܢ؟ ܗܘ ܠܡܠܢ ܐܝܬ ܠܝ ܚܕ ܗܘܦܐ، ܫܡܗ ܝܠܗ ܗܝܕܪܘܓܝܢ، ܬܪܥ ܓܘ ܚܕ ܗܘܦܐ ܐܚܪܢܐ ܒܣܘܪܗܒܐ ܕܬܫܥܐ ܓܗ̈ܐ. ܬܐ ܚܙܚ ܡܘ ܛܠܒܐ ܡܢܢ. ܗܘ ܠܡܠܢ ܡܢ ܣܘܪܗܒܐ ܕܗܘܦܐ ܓܢܝܙܐ. ܕܐܟܝ ܝܠܗ ܗܘܦܐ ܐܚܪܢܐ؟ ܗܘܦܐ ܕܝܢ ܝܠܗ ܓܢܝܙܐ. ܡܨܚ ܡܬܚ ܫܘܦܐ ܕܝ X. تمام؟ ܗܘ ܠܡܠܢ ܡܐ ܝܠܗ كتلة ܡܘܠܝܬܐ ܠܐܗܐ ܗܘܦܐ؟ طلاب، ܗܫܝܪ ܗܘܚ، ܡܘ ܛܠܒܐ ܡܢܝ؟ كتلة ܡܘܠܝܬܐ ܕܐܗܐ ܗܘܦܐ. نفس ܬܚܡܢܬܐ، أول ܦܣܘܥܬܐ ܕܥܒܕܢܝ ܐܢܐ ܒܟܬܒܢܝ ܩܢܘܢܐ. ܩܢܘܢܐ ܕܝܢ ܡܐ ܠܡܠܢ؟ ܡܣܥܐ ܕܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܡܣܥܐ ܕܬܪܥܬܐ ܕܗܘܦܐ ܕܝܠܗ X ܓܢܝܙܐ ܫܘܐ. ܡܘ ܒܟܬܒܚ؟ كتلة ܡܘܠܝܬܐ ܕܗܘܦܐ ܓܢܝܙܐ X ܥܠ ܡܘ؟ ܥܠ ܥܩܪܐ ܕكتلة ܡܘܠܝܬܐ ܕܗܘܦܐ ܕܗܝܕܪܘܓܝܢ. ܐܚܢܢ ܐܝܐ ܟܠܗ ܗܘܠܝ ܠܢ طلاب. ܗܘ ܠܡܠܢ ܦܪܣ ܗܘܦܐ ܕܗܝܕܪܘܓܝܢ ܓܘ ܚܕ ܗܘܦܐ ܓܢܝܙܐ ܒܣܘܪܗܒܐ ܕܟܡܐ؟ ܣܘܪܗܒܐ ܕܬܫܥܐ ܓܗ̈ܐ ܫܘܐ. تمام؟ ܐܘ ܡܨܚ ܟܬܒܚ ܠܗ 9 ܥܠ 1. نفس ܬܚܡܢܬܐ ܝܠܗ طلاب. ܡܨܚ ܟܬܒܚ ܠܗ ܟܡܐ؟ ܟܠ 9 ܓܘ 8 ܡܢ ܗܘܦܐ ܕܗܝܕܪܘܓܝܢ ܒܐܙܠܝ ܓܘ ܗܘܦܐ ܐܚܪܢܐ، ܠܐ ܝܠܗ؟ ܫܘܐ كتلة ܕܗܘܦܐ ܓܢܝܙܐ، ܐܘ ܒܥܝ كتلة ܡܘܠܝܬܐ ܕܗܘܦܐ ܓܢܝܙܐ طلاب. ܐܢܐ كتلة ܡܘܠܝܬܐ ܕܗܘܦܐ ܕܝܝ ܝܠܗ ܓܢܝܙܐ، ܠܐ ܡܨܢ ܚܫܒܢܢܗ. ܝܠܗ ܡܘ؟ ܝܠܗ ܓܢܝܙܐ. ܡܘ ܒܟܬܒܚ؟ ܟܬܒܚ ܠܗ، ܡܨܠܚ ܠܗ ܐܝܟ ܕܝܠܗ كتلة ܡܘܠܝܬܐ ܕܗܘܦܐ ܓܢܝܙܐ ܥܠ كتلة ܡܘܠܝܬܐ ܕܗܘܦܐ ܕܗܝܕܪܘܓܝܢ. ܐܚܢܢ ܝܕܥܚ ܝܠܗ ܬܪܝ، ܓܘ ܫܘܐܠܐ ܩܕܡ ܡܢܗ ܘܚܫܪܝ ܠܗ كتلة ܡܘܠܝܬܐ ܕܝܝ ܝܠܗ 1، 1 ܒܘܬ 2، ܦܝܫܐ ܠܗ ܟܡܐ؟ ܬܪܝ، ܥܩܪܐ ܕܬܪܝ. طلاب، ܐܢܐ ܐܝܬܠܝ ܚܕܐ ܐܚܝܢܘܬܐ ܕܡܢܝܘܬܐ، ܐܝܡܢ ܝܗܒܢ ܦܪܩܢ ܡܢ ܥܩܪܐ ܠܐܙܡ ܝܗܒܢ ܐܣܐ ܡܪܒܥܐ ܩܐ ܓܘܬܐ ܐܚܪܬܐ. ܡܐ ܒܥܒܕܢ؟ ܒܝܗܒܢ ܐܣܐ ܡܪܒܥܐ ܛܐ 9 ܥܠ 1 ܡܪܒܥܐ، ܩܕ ܦܪܩܢ ܡܢ ܡܘ؟ ܡܢ ܥܩܪܐ. ܦܝܫܐ كتلة ܡܘܠܝܬܐ ܕܗܘܦܐ ܓܢܝܙܐ ܥܠ ܡܘ؟ ܥܠ ܬܪܝ. ܐܝܡܢ ܐܬܢ ܚܫܒܢܢ، 9 ܐܘܣ 2 ܦܝܫܐ ܟܡܐ؟ 9 ܒܘܬ 9 ܦܝܫܐ ܟܡܐ؟ ܦܝܫܐ ܟܡܐ؟ 81. ܡܢ ܗܕܟ ܡܐ ܒܟܬܒܚ؟ كتلة ܡܘܠܝܬܐ ܕܗܘܦܐ ܓܢܝܙܐ ܥܠ ܬܪܝ ܫܘܝ ܡܘ؟ ܫܘܝ 81. ܩܕ ܐܢܐ ܦܠܛܢܝ كتلة ܡܘܠܝܬܐ ܕܗܘܦܐ ܓܢܝܙܐ، ܐܚܢܝ ܐܝܬܠܢ ܐܚܝܢܘܬܐ ܥܦܦܬܐ ܕܡܨܥ̈ܐ ܒܚܕܕܐ، ܡܐ ܦܠܛ ܠܢ؟ ܦܠܛ ܠܢ كتلة ܡܘܠܝܬܐ ܕܗܘ ܗܘܦܐ ܓܢܝܙܐ ܫܘܝ 2 ܒܘܬ 81، 2 ܒܘܬ 81، ܦܠܛ ܠܢ ܟܡܐ؟ كتلة ܡܘܠܝܬܐ ܕܗܘܦܐ ܓܢܝܙܐ ܦܠܛܐ ܠܝ 162 ܓܪܡ ܥܠ ܡܘ؟ ܥܠ ܡܘܠ. ܐܘܐ ܝܠܗ كتلة ܡܘܠܝܬܐ ܕܗܘܦܐ ܓܢܝܙܐ. ܚܙܚ ܡܘܕܝ ܗܘܦܐ ܐܝܬܠܢ. كتلة ܡܘܠܝܬܐ ܕܝܗ ܝܠܗ 162 ܓܪܡ ܪܫ ܡܘܠ، ܘܒܗܘܦܐ ܒܗܘܐ ܠܢ ܕܬܪܥ ܗܘܦܐ ܕܗܝܕܪܘܓܝܢ ܒܡܨܥܝܘܬܐ 9 ܓܗ̈ܐ ܒܙܘܕܐ ܡܢ ܬܪܥܬܐ ܕܐܗܐ ܗܘܦܐ ܕܝܠܗ ܓܢܝܣܐ. ܣܒܒ ܡܘ ܝܠܗ؟ ܣܒܒ كتلة ܡܘܠܝܬܐ ܕܝܗ ܝܠܗ ܚܙܘ ܟܡܐ ܓܗ̈ܐ ܒܘܫ ܪܒܐ ܡܢ ܗܝܕܪܘܓܝܢ. ܗܝܕܪܘܓܝܢ كتلة ܡܘܠܝܬܐ ܕܝܗ ܝܠܗ 2، ܐܘܐ ܝܠܗ 162. ܡܢ ܗܕܟ 9 ܓܗ̈ܐ ܬܪܥܬܐ ܕܗܘܦܐ ܕܗܝܕܪܘܓܝܢ ܓܘ ܕܐܗܐ ܗܘܦܐ ܓܢܝܙܐ ܝܠܗ ܒܙܘܕܐ، ܝܠܗ ܒܘܫ ܪܒܐ. ܣܒܒ ܡܘ ܝܠܗ؟ ܐܚܢܢ ܐܡܪܢ ܣܒܒ كتلة ܡܘܠܝܬܐ، كتلة ܕܝܗ، ܝܘܩܪܐ ܕܝܗ، ܝܘܩܪܐ ܕܝܗ ܝܠܗ ܒܘܫ ܪܒܐ. ܡܢ ܗܕܟ ܦܪܣܬܐ ܕܝܗ ܒܬ ܗܘܐ ܒܘܫ ܒܨܘܪܬܐ. ܟܡܐ ܕܗܘܐ ܝܘܩܪܐ ܕܝܗ ܒܘܫ ܒܨܘܪܐ، ܦܪܣܬܐ ܕܝܗ ܐܘ ܬܪܥܬܐ ܕܝܗ ܒܬ ܗܘܐ ܕܐܟܝ؟ ܒܘܫ ܡܣܪܗܘܬܐ. ܐܢܐ ܐܝܬ ܗܘܐ ܠܢ ܒܘܬ ܦܣܘܩܐ ܕܚܡܫܐ، ܦܣܘܩܐ ܕܚܡܫܐ ܦܪܩܚ ܠܗ، ܒܚܝܠܐ ܕܐܠܗܐ ܡܫܪܚ ܦܣܘܩܐ ܕܐܫܬܐ ܕܝܠܗ ܒܘܬ ܡܘ؟ ܒܘܬ ܐܝܟܢܘܬܐ ܫܟܠܝܬܐ. ܐܢܐ ܟܠܗ ܕܪܫ ܗܘܐ ܠܢ ܗܠ ܕܝܗ طلاب، ܦܣܘܩܐ ܕܟܡܐ؟ ܕܐܪܒܥܐ ܘܚܡܫܐ ܒܘܬ ܐܝܟܢܘܬܐ ܕܗܘܦܝܬܐ، ܠܦܘܬ ܬܐܘܪܝܐ ܙܘܥܝܐ ܐܬܐ ܠܢ ܓܘܫܡܘܢܐ ܕܐܟܝ ܗܘܝ، ܘܗܪ ܗܕܟ ܡܘܦܠܚ ܠܢ ܚܕܟܡܐ ܩܢܘܢ̈ܐ ܡܢܝܘܬܢܝ̈ܐ، ܠܦܘܬ ܝܕܘܥܐ ܕܦܝܫ ܠܗ ܐܣܝܪ̈ܐ ܟܠ ܚܕ ܚܕ ܐܚܝܢܘܬܐ ܒܝܢ ܦܠܢ ܫܘܚܠܦܐ ܕܗܘܦܐ ܘܦܠܢ ܫܘܚܠܦܐ ܕܗܘܦܐ، ܘܫܩܠ ܗܘܐ ܠܢ ܪܒܐ ܕܘܪ̈ܫܐ. ܗܕܝܐ ܒܬ ܐܬܚ ܠܡܘ؟ ܒܘܬ ܫܟܠܐ. ܚܙܚ ܫܟܠܐ ܕܐܟܝ ܝܠܗ، ܡܐ ܝܠܗ ܕܝܠܝܬܐ ܕܝܗ ܠܦܘܬ ܬܐܘܪܝܐ ܙܘܥܝܐ ܕܚܬܝܐ ܕܗܘܦܐ، ܘܗܪ ܗܕܟ ܡܘ ܝܠܗ ܐܚܝܢܘܬܐ ܒܝܢ ܕܝܠܝܬܐ ܕܫܟܠܐ ܘܗܪ ܗܕܟ ܕܝܠܝܬܐ ܕܗܘܦܐ، ܗܘܠ ܛܡܝܡܐ ܘܗܪ ܗܕܟ ܗܘܠ ܗܘܦܝܐ. ܒܬ ܐܬܚ ܦܣܘܩܐ ܕܐܫܬܐ ܝܠܗ ܫܟܠܐ ܘܡܘ؟ ܘܗܘܠ ܛܡܝܡܐ، ܐܘ ܗܘܠ ܫܟܠܝܐ ܘܗܘܠ ܛܡܝܡܐ. طلاب، ܫܟܠܐ ܣܗܡܐ ܕܚܕ ܝܠܗ ܒܘܬ ܡܘ؟ ܒܘܬ ܫܟܠܐ ܒܫܩܠܚ ܠܗ. ܫܟܠܐ ܡܘ ܝܠܗ؟ ܐܝܡܢ ܕܐܬܢ ܡܬܢ ܒܠܐ ܓܘ ܚܝܘܬܢ ܐܘ ܓܘ ܟܝܢܐ ܕܝܢ ܡܨܚ ܐܡܪܚ ܐܘ ܐܝܟܢܘܬܐ ܒܘܫ ܒܨܘܪܬܐ ܡܢ ܬܠܬܢ ܕܝܠܗ ܗܘܦܐ ܘܛܡܝܡܐ ܘܫܟܠܐ ܝܠܗ ܫܟܠܐ. ܫܒܘܩ ܡܢ ܟܝܢܐ ܐܚܢܢ ܪܒܐ ܥܕܢܐ ܐܡܪܚ 70% ܓܘ ܟܝܢܐ ܝܠܗ ܫܟܠܐ، ܝܠܗ ܡܝܐ. ܒܣ ܣܒܒ ܕܐܗܐ ܡܝܐ ܩܡܘ ܐܡܪܚ ܐܘ نسبة ܒܘܫ ܒܨܘܪܬܐ ܕܫܟܠܐ ܡܢ ܗܘܦܐ ܘܛܡܝܡܐ ܝܠܗ ܒܘܫ ܒܨܘܪܬܐ؟ ܩܡܘ؟ ܣܒܒ ܐܘܐ ܫܟܠܐ ܓܒ ܚܕܟܡܐ ܐܝܟܢܝܘܬܐ ܒܫܚܠܦܝ، ܠܐ ܦܝܫܝ ܫܟܠܐ. ܟܐ ܛܘܦܣܐ ܓܒ 100 ܣܠܝܙܝܐ ܒܗܘܓܢ، ܓܒ 0 ܣܠܝܙܝܐ ܡܓܕܠ، ܐܝܡܢ ܕܝܠܗ ܗܘܓܘܢܐ ܗܘܠ ܦܝܫܐ ܗܘܦܐ، ܐܝܡܢ ܕܝܠܗ ܡܓܕܘܠܐ ܗܘܠ ܦܝܫܐ ܐܝܟܢܝܘܬܐ ܛܡܝܡܬܐ. ܡܢ ܗܕܟ ܕܐܬܚ ܫܩܠܚ ܫܟܠܐ ܡܐ ܝܠܗ، ܕܟܪܝܬܘܢ ܗܘܦܐ ܫܩܝܠܚ ܗܘܐ ܟܡܐ ܕܝܠܝܬܐ، ܐܡܪܢ ܠܐ ܐܝܬܠܗ ܠܐ ܐܚܪܐ ܘܠܐ ܐܣܟܝܡܐ ܣܬܝܬܐ. ܐܠܐ ܫܟܠܐ ܗܘܠ ܡܠܢ ܐܚܪܐ ܕܝܗ ܝܠܗ ܣܬܝܬܐ، ܐܠܐ ܫܩܠ ܐܣܟܝܡܐ ܕܡܐܢܐ ܕܦܐܫ ܕܪܝܐ ܓܘܗ. ܫܩܠ ܡܘ؟ ܐܣܟܝܡܐ ܕܡܐܢܐ ܕܦܐܫ ܕܪܝܐ ܓܘܗ. ܐܝ ܚܕ ܕܝܠܝܬܐ ܐܘ ܡܨܚ ܩܪܚ ܠܗ ܡܝܕܥܬܐ ܕܝܗ. ܗܪ ܗܕܟ ܐܝܬܠܢ ܕܝܠܝܬܐ ܐܚܪܢܐ، ܣܒܒ ܓܘܫܡܘܢܐ ܕܝܗ ܝܠܗ ܓܘ ܙܘܥܐ ܐܡܝܢܝܐ، ܒܣ ܙܘܥܐ ܝܠܗ ܒܘܫ ܒܨܘܪܐ ܡܢ ܓܘܫܡܘܢܐ ܕܗܘܦܐ. ܗܪ ܗܕܟ ܚܝܠܐ ܕܢܬܘܦܘܬܐ ܒܝܢ ܫܟܠܐ ܝܠܗ ܒܘܫ ܪܒܐ ܡܢ ܗܘܦܐ. ܘܗܪ ܗܕܟ ܬܘܩܦܐ ܙܘܥܝܐ ܕܓܘܫܡܘܢܐ ܕܫܟܠܐ ܝܠܗ ܒܘܫ ܒܨܘܪܐ ܡܢ ܓܘܫܡܘܢܐ ܕܗܘܦܐ. ܡܘ ܝܠܗ ܐܢܐ ܐܣܒܒ̈ܐ؟ ܣܒܒ ܚܝܠܐ ܕܢܬܘܦܘܬܐ ܐܘ ܢܬܘܦܘܬܐ ܕܐܝܬ ܗܘܐ ܒܝܢ ܫܟܠܐ ܝܠܗ ܒܘܫ ܒܨܘܪܬܐ ܡܢ ܗܘܦܐ. ܘܗܪ ܗܕܟ ܡܨܚ ܩܪܚ ܠܗ ܕܝܠܝܬܐ ܐܚܪܬܐ، ܫܟܠܐ ܝܠܗ ܒܘܫ مرتب، ܝܠܗ ܒܘܫ ܡܛܘܟܣܐ ܡܢ ܗܘܦܐ. ܐܢܐ ܟܠܝܗܝ ܣܒܒ ܕܝܗ ܡܘ ܝܠܗ؟ ܣܒܒ ܝܠܗ ܐܘܐ ܐܣܪܐ ܕܐܝܬ ܒܝܢܗ ܕܝܠܗ ܐܣܪܐ ܕܒܪܒܣܬܐ ܕܠܢܕܢ ܡܚܝܠܗ، ܐܘ ܬܪܝ ܩܛܒܝܐ، ܬܪܝ ܩܛܒܝܐ، ܗܪ ܗܕܟ ܐܘ ܐܣܪܐ ܗܝܕܪܘܓܝܢܝܐ، ܒܝܢ ܓܘܫܡܘܢܐ ܕܫܚܠܐ ܝܠܗ ܒܘܫ ܡܥܒܕܢܐ، ܒܘܫ ܡܬܩܪܒܢܐ. ܡܢ ܗܕܟ ܡܨܚ ܐܢܐ ܐܚܝܢܘܬܐ ܦܪܫܚ ܠܗ ܡܢ ܕܝܠܝܬܐ ܕܗܘܦܐ. ܣܒܒ ܐܢܐ ܝܠܗ ܓܘܫܡܐ ܙܘܥܝܐ ܐܝܟ ܗܘܦܐ، ܒܣ ܓܘܫܡܘܢܐ ܕܝܗ ܝܠܗ ܒܘܫ ܒܨܘܪ ܒܙܘܥܐ ܡܢ ܗܘܦܐ. تمام؟ ܗܪ ܗܕܟ ܬܪܘܝ ܡܨܚ ܩܪܚ ܠܗ ܫܚܠܐ ܘܗܘܦܐ ܐܝܬ ܠܗ ܚܕ ܕܝܠܝܬܐ، ܝܠܗ ܓܘ ܙܘܥܐ، ܬܪܘܝ ܝܠܗ ܓܘ ܙܘܥܐ، ܡܢ ܗܕܟ ܐܝܬ ܠܗ ܚܕ ܕܝܠܝܬܐ ܦܝܫܐ ܩܪܝܬܐ ܒܡܘ؟ ܡܙܕܝܘܢܐ. ܡܙܕܝܘܢܐ، ܡܙܕܝܘܢܐ ܡܝܕܥܬܐ ܕܝܗ ܡܐ ܝܠܗ طلاب؟ ܗܘܠ ܡܠܢ ܪܕܝܬܐ. ܐܘ ܫܚܠܐ ܘܗܘܦܐ ܕܐܝܬ ܠܗ ܪܕܐ ܘܫܩܠ ܐܣܟܝܡܐ ܕܡܐܢܐ ܕܚܒܫ ܐܠܗ. ܪܕܐ ܘܫܩܠ ܐܣܟܝܡܐ ܕܡܘ؟ ܡܐܢܐ ܕܚܒܫ ܐܠܗ. ܡܢ ܗܕܟ ܒܚܙܚ ܫܚܠܐ دائما ܨܠܝ ܠܟܘܦܐ. ܫܚܠܐ ܕܝܢ ܕܐܝܬ ܠܗ، ܐܝܡܢ ܕܕܪܢ ܚܕ ܫܚܠܐ ܡܝܪ ܥܠ ܛܘܠܝܬܐ ܡܩܠܒܢ ܚܕܟܡܐ ܒܨܠܐ ܠܟܘܦܐ. ܝܥܢܝ ܒܓܢܝܐ ܠܚܕ ܓܘܬܐ ܬܗܘܐ ܟܘܦܬܐ ܩܕ ܨܠܝܐ، ܪܕܝܐ. ܣܘܟܐ ܕܫܚܠܐ ܐܝܬ ܠܗ ܪܕܝܬܐ ܠܟܘܦܬܐ، ܐܠܐ ܚܕܟܡܐ ܫܚܠܐ ܟܛܘܦܣܐ ܐܚܢܢ ܐܝܬ ܠܢ ܗܘܦܐ ܕܗܝܠܝܘܡ. ܝܠܗ ܗܘܦܐ، ܒܣ ܐܝܡܢ ܕܦܐܫ ܫܚܠܐ ܠܐ ܪܕܐ ܩܐ ܟܘܦܐ، ܒܪܕܐ ܩܐ ܥܠܠ، ܐܝ ܝܠܗ ܚܕ ܕܝܠܝܬܐ ممكن ܐܬܐ ܠܗ ܓܘ ܓܘܒܝܐ، ܐܝܡܢ ܡܢ ܗܘܦܐ ܕܐܬܐ، ܐܝܡܢ ܕܦܐܫ ܫܚܠܐ ܪܕܐ ܩܐ ܥܠܠ، ܠܐ ܪܕܐ ܓܘ ܟܘܦܐ، ܝܠܗ ܗܘܦܐ ܕܗܝܠܝܘܡ. ܗܪ ܗܕܟ ܐܝܬ ܠܗ ܕܝܠܝܬܐ ܐܚܪܢܐ طلاب ܕܐܟܝ ܕܝܠܗ ܡܕܟܘܪܢ، ܗܘܠ ܡܠܢ ܚܠܘܨܝܐ ܥܠܝܐ ܦܚܡܐܝܬ. ܩܡܘ ܝܠܗ ܚܠܘܨܝܐ ܥܠܝܐ؟ ܣܒܒ ܓܘܫܡܘܢܐ ܕܝܗ ܝܠܗ ܡܬܩܪܒܢܐ ܡܢ ܚܕܕܐ، ܚܠܘܨܝܐ ܕܝܗ ܝܠܗ ܒܘܫ ܥܠܝܬܐ ܡܢ ܚܠܘܨܝܐ ܕܗܘܦܐ، ܣܒܒ ܓܘܫܡܘܢܐ ܕܗܘܦܐ ܝܠܗ ܡܬܪܚܩܢܐ ܡܢ ܚܕܕܐ. تمام؟ ܡܢ ܗܕܟ ܗܘܠ ܡܠܢ ܚܕ ܕܝܠܝܬܐ ܚܠܘܨܝܐ ܕܝܗ ܝܠܗ ܥܠܝܬܐ ܦܚܡܐܝܬ، ܗܘܠ ܡܠܢ ܚܠܘܨܝܐ ܕܝܗ ܝܠܗ، ܐܘ ܚܝܨܘܬܐ ܦܚܠܬܐ ܩܪܚ ܠܗ. ܚܝܨܘܬܐ ܝܠܗ ܥܠܝܬܐ ܦܚܡܐܝܬ، ܡܨܚ ܩܪܚ ܠܗ ܡܘ؟ ܘܩܕܡܝܬܐ ܝܠܗ ܚܝܨܘܬܐ ܥܠܝܬܐ، ܚܝܨܘܬܐ ܥܠܝܬܐ ܦܚܡܐܝܬ، ܣܒܒ ܓܘܫܡܘܢܐ ܕܝܗ ܝܠܗ ܡܬܩܪܒܢܐ، ܐܝܡܢ ܕܕܪܚ ܫܚܠܐ ܒܚܙܚ ܗܘܠ ܨܠܝܐ ܬܚܘܬ ܡܐܢܐ. ܠܐ ܝܠܗ؟ ܐܠܐ ܗܘܦܐ ܦܝܫܐ ܡܘ؟ ܥܠ ܡܐܢܐ ܕܐܝܬ ܠܗ. ܣܒܒ ܡܘ ܝܠܗ؟ ܣܒܒ ܓܘܫܡܘܢܐ ܕܝܗ ܝܠܗ ܡܬܩܪܒܢܐ. ܗܪ ܗܕܟ ܡܨܚ ܩܪܚ ܠܗ ܠܐ ܚܠܨܬܐ ܦܚܡܐܝܬ، ܠܐ ܡܨܚ ܚܠܨܚ ܠܗ ܫܚܠܐ. ܣܒܒ ܚܠܨܬܐ ܓܒ ܕܪܟܐ ܕܩܘܒܐ، ܐܢ ܚܠܘܨܝܐ ܕܫܚܠܐ ܥܒܕܢ 1000 ATM، 4 ܡܢ 100 ܒܚܠܨ. ܒܣ ܐܢ ܥܒܕܢ ܩܐ ܗܘܦܐ 1000 ATM، ܐܚܪ ܕܝܗ ܦܝܫܝ 1 ܡܢ 1000، ܝܥܢܝ ܦܝܫܝ 0 ܐܚܪ ܕܝܗ. طلاب، ܦܪܡܝܚ ܡܢ ܗܕܟ ܣܒܒ ܡܘ ܝܠܗ؟ ܣܒܒ ܐܝ ܝܠܗ ܕܓܘܫܡܘܢܐ ܕܫܚܠܐ ܝܠܗ ܒܘܫ ܡܬܩܪܒܢܐ ܡܢ ܓܘܫܡܘܢܐ ܕܗܘܦܐ. ܗܪ ܗܕܟ ܐܝܡܢ ܕܝ ܚܠܨ ܠܗ ܫܚܠܐ، ܐܘܐ ܚܠܨܬܐ ܗܘܠܗ ܦܝܫܐ ܒܐܣܟܝܡܐ ܫܘܝܐ ܥܠ ܟܠܗ ܓܒܢܐ ܕܫܚܠܐ ܕܝܢ. ܡܢ ܗܕܟ ܡܪ ܚܠܨܬܐ ܟܘܦܬܐ ܦܚܡܐܝܬ، ܐܘ ܠܐ ܚܠܨܬܐ، ܡܨܚ ܩܪܚ ܠܐ ܡܨܚ ܚܠܨܚ ܠܗ. ܐܝܡܢ ܚܠܨܚ ܡܝܐ ܒܐܣ، ܐܢ ܕܪܚ ܡܝܐ ܓܘ ܚܕ ܡܐܢܐ ܘܚܠܨܚ ܠܗ 1 ܠܝܬܪ ܡܢ ܡܐܢܐ، ܡܘ ܒܪܐ ܒܢ ܡܝܐ؟ ܒܐܣ ܠܐ ܚܠܨܝ، ܠܐ ܦܝܫܝ ܐܚܪܝ ܙܥܘܪܐ، ܐܠܐ ܡܘ؟ ܒܐܣ ܡܐܢܐ ܕܝܢ. ܐܝܬ ܠܗ ܚܠܨܬܐ ܟܘܦܬܐ، ܐܡܪܢ 4 ܡܢ 100، ܐܝ ܚܠܨܬܐ ܝܠܗ ܣܒܒ ܩܪܒܢܬܐ ܕܓܘܫܡܘܢܐ ܡܢ ܚܕܕܐ، ܗܘܠ ܩܪܒܘܢܐ ܓܘܫܡܘܢܐ ܕܫܚܠܐ ܡܢ ܚܕܕܐ. ܗܪ ܗܕܟ ܐܝܬ ܠܗ ܡܨܝܢܘܬܐ ܦܪܣܬܐ. طلاب، ܫܚܠܐ ܦܪܣ ܓܘ ܫܚܠܐ، ܒܣ ܠܐ ܐܝܟ ܕܦܪܣ ܗܘܐ ܗܘܦܐ ܓܘ ܗܘܦܐ، ܝܠܗ ܒܘܫ ܒܨܘܪܬܐ. ܕܝܘ ܡܨܚ ܩܪܚ ܠܗ ܫܚܠܐ ܕܝܘ ܓܘ ܫܚܠܐ. ܘܟܡܐ ܙܝܕܐ ܕܪܟܐ ܕܚܡܝܡܘܬܐ، ܙܝܕܐ ܦܘܪܣܐ ܕܝܘܬܐ ܐܘ ܦܪܣܬܐ ܕܫܚܠܐ ܓܘ ܚܕ ܫܚܠܐ ܐܚܪܢܐ. ܘܗܪ ܗܕܟ ܐܝܬ ܠܗ ܫܚܘܫܝܐ ܫܛܚܝܐ، طلاب، ܫܚܘܫܝܐ ܫܛܚܝܐ ܝܠܗ ܚܕ ܕܝܠܝܬܐ ܦܪܝܫܬܐ ܕܠܝܬ ܗܘܐ ܠܗ ܗܘܦܐ. ܪܒܐ ܥܕܢܐ ܫܚܘܫܝܐ ܫܛܚܝܐ ܡܘ ܝܠܗ طلاب، لازم ܦܪܡܚ ܠܗ ܚܙܚ ܡܘ ܝܠܗ ܫܚܘܫܝܐ ܫܛܚܝܐ. ܪܒܐ ܥܕܢܐ ܒܚܙܚ ܥܠ ܫܛܚܐ ܕܡܝܐ، ܒܚܙܚ ܚܕ ܪܚܫܐ ܗܘܠܗ ܓܘܓܐ ܥܠ ܫܛܚܐ ܕܡܝܐ. ܡܘ ܝܠܗ ܣܒܒ ܕܐܘ ܪܚܫܐ ܦܝܫܐ ܝܠܗ ܥܠ ܫܛܚܐ ܕܫܚܠܐ ܕܝܢ؟ ܣܒܒ ܝܠܗ ܕܝܠܝܬܐ، ܐܝ ܕܝܠܝܬܐ ܕܐܝܬ ܠܗ ܫܚܠܐ، ܐܝ ܕܝܠܝܬܐ ܡܘ ܝܠܗ؟ ܫܚܘܫܝܐ ܫܛܚܝܐ. ܫܚܘܫܝܐ ܫܛܚܝܐ ܡܐ ܝܠܗ؟ ܓܘܫܡܘܢܐ ܕܫܚܠܐ، طلاب، ܐܝ ܢܬܦܝ ܚܕ ܡܢܗ ܚܕܕܐ ܠܓܘܝܐ ܕܡܐܢܐ، ܟܡܐ ܕممكن ܝܠܗ ܕܡܒܨܪܝ ܠܗ ܥܠ ܐܚܪ ܕܡܐܢܐ، ܫܛܚܐ ܕܗܘ ܡܐܢܐ. ܐܝܡܢ ܡܒܨܪܝ ܠܗ ܥܠ ܫܛܚܐ ܕܡܐܢܐ، ܓܘܫܡܘܢܐ ܐܝܬ ܒܝܢܗ ܚܝܠܐ ܕܢܬܦܘܬܐ ܚܝܠܢܬܐ، ܕܐܟܝ ܕܝܠܗ ܡܘܕܟܪ ܓܘ ܐܣܟܝܡܐ ܕܝܢ، ܚܝܠܐ ܕܢܬܦܘܬܐ ܚܝܠܢܬܐ. ܐܝ ܚܝܠܐ ܕܢܬܦܘܬܐ ܚܝܠܢܬܐ ܡܗܝܪܐ ܠܗ ܩܕ ܥܒܕ ܠܗ ܫܛܚܐ ܕܫܚܠܐ ܚܝܠܢܐ، ܩܕ ܡܨܝ ܪܚܫܐ ܐܙܠܝ ܐܠ ܕܝܗ، ܐܘ ܡܨܚ ܛܘܦܣܐ ܡܝܬܚ ܠܢ. ܗܪ ܗܕܟ ܐܝܬ ܠܗ ܕܝܠܝܬܐ ܐܚܪܬܐ ܝܠܗ ܕܝܠܝܬܐ ܡܣܬܝܬܐ. ܕܝܠܝܬܐ ܡܣܬܝܬܐ ܝܠܗ ܫܚܠܐ، ܐܝܬ ܠܗ ܕܝܠܝܬܐ ܡܣܬܝܬܐ ܐܚܪܬܐ. ܣܒܒ ܡܘ ܝܠܗ؟ ܣܒܒ ܓܘܫܡܘܢܐ ܕܫܚܠܐ، طلاب، ܓܘܫܡܘܢܐ ܕܫܚܠܐ ܒܪܝܐ ܢܬܦܬܐ ܒܝܢ ܫܛܚܐ ܕܫܚܠܐ ܘܓܘܫܡܘܢܐ ܐܘ ܫܛܚܐ ܕܡܐܢܐ. ܡܐܢܐ ܬܡܝܡܐ ܕܐܝܬܠܢܝ. ܒܚܙܚ ܡܝ̈ܐ ܒܐܣܩܝ ܓܘ ܚܕ ܐܒܘܒܐ، ܐܢ ܐܝܬܠܢܝ ܚܕ ܐܒܘܒܐ ܝܬܢܐܝܬ ܡܝ̈ܐ ܒܐܣܩܝ ܓܘ ܐܒܘܒܐ. ܡܘ ܝܠܗ ܣܒܒ ܣܩܬ ܡܝ̈ܐ ܓܘ ܐܗܐ ܐܒܘܒܐ ܕܝܢ؟ ܝܠܗ ܣܒܒ ܕܝܡܘ؟ ܣܒܒ ܐܝܬ ܚܝܠܐ ܕܢܬܘܦܘܬܐ ܒܝܢ ܓܘܫܡܘܢܐ ܫܚܠܐ ܘܗܘܠܐ ܬܡܝܡܐ ܡܗܝܪܐ ܩܕ ܐܣܩ ܗܠ ܚܕ ܣܗܡܐ، ܐܝܡܢ ܝܘܩܪܐ ܕܝܗ ܦܝܫܐ ܪܒܐ، ܘܥܕܢܐ ܒܟܠܐ ܡܢ ܣܩܬܐ ܓܘ ܐܒܘܒܐ. ܗܪ ܗܕܟ ܐܝܬܠܢܝ ܕܝܠܝܬܐ ܐܘ ܗܘܓܢܘܬܐ ܘܗܘܓܢܬܐ، طلاب، ܗܘܓܢܘܬܐ ܘܗܘܓܢܬܐ. ܥܡܠܝܬܐ ܕܫܚܠܦܬܐ ܕܬܡܝܡܐ، ܗܘܠܐ ܬܡܝܡܐ ܐܘ ܫܚܠܐ ܩܐ ܗܘܦܐ ܦܝܫܐ ܩܪܝܬܐ ܒܗܘܓܢܘܬܐ. ܟܐ ܛܘܦܣܐ ܐܝܟ ܡܘ، ܡܨܚ ܡܝܬܚ مثال، ܐܝܟ ܫܚܠܐ ܕܒܪܘܡ. ܫܚܠܐ ܕܒܪܘܡ ܝܬܢܐܝܬ ܐܝܡܢ ܕܪܚ ܠܗ ܓܘ ܚܕ ܡܐܢܐ، ܒܫܪܬ ܡܢ ܫܚܠܐ ܠܗܘܓܐ ܒܝܗܒܝ ܚܕ ܓܘܢܐ ܣܪܘܝܐ ܐܘ ܓܘܢܐ ܣܡܘܩܐ. ܒܚܠܛ ܓܘ ܗܘܦܐ ܕܐܝܬܠܢܝ ܓܘ ܐܪ ܒܝܗܒܝ ܚܕ ܓܘܢܐ ܣܪܘܝܐ. ܝܥܢܝ ܚܙܘ ܡܢ ܫܚܠܐ ܫܪܛ ܠܗ ܦܝܫ ܠܗ ܡܘ؟ ܗܘܦܐ. ܐܝ ܡܐܟ ܦܝܫܐ ܩܪܝܬܐ ܗܘܓܢܬܐ، ܐܘ ܡܨܚ ܩܪܚ ܠܗ ܗܘܓܢܘܬܐ. ܗܪ ܗܕܟ ܪܝܚܐ، ܐܢ ܡܪܦܚ ܪܝܚܐ ܓܘ ܕܐܗܐ ܩܘܒܐ، ܫܚܠܐ ܝܠܗ، ܪܦܚ ܪܝܚܐ ܓܘ ܐܝܕܢ، ܒܚܙܚ ܫܚܠܐ ܝܠܗ، ܒܬܪ ܚܕ ܥܕܢܐ ܟܪܝܬܐ، ܒܢܫܡܚ ܠܗ، ܓܪܫܚ ܠܗ ܪܝܚܐ ܕܝܗ. ܡܢ ܫܚܠܐ ܫܪܛ ܠܗ ܘܦܝܫ ܠܗ ܗܘܦܐ، ܦܪܣ ܠܗ ܓܘ ܩܘܒܐ ܕܝܢ، ܚܘܪܦܐ ܕܝܬܝܒܚ ܓܘܗ ܕܝܗ. ܐܢܐ ܝܠܗ ܛܘܦܣܐ ܠܗܘܓܢܘܬܐ. ܐܠܐ ܗܘܓܢܬܐ ܡܐ ܝܠܗ؟ طلاب، ܗܘܓܢܬܐ ܗܘܠ ܡܠܢ ܝܠܗ ܥܡܠܝܬܐ ܕܫܪܛܬܐ ܕܓܘܫܡܘܢܐ ܕܫܚܠܐ. ܠܐ ܝܠܗ؟ ܫܪܛܬܐ ܕܓܘܫܡܘܢܐ ܕܫܚܠܐ، ܝܥܢܝ ܚܕܟܡܐ ܓܘܫܡܘܢ̈ܐ ܡܢ ܫܛܚܐ ܕܫܚܠܐ ܩܕܡ ܪܬܚܬܝܗܝ ܘܦܝܫܝ ܗܘܦܐ. ܐܝ ܦܝܫܐ ܩܪܝܬܐ ܒܡܐ؟ ܗܘܓܢܬܐ. ܐܝܟ ܝܡܐ ܘܐܘܩܝܢܘܣܐ. ܠܐ ܓܗ ܒܕܪܚ ܕܚܡܝܡܘܬܐ ܡܣܠܝ ܙܝܬܐ ܗܘܓܢܝ ܘܪܬܚܝ. ܗܪ ܗܕܟ ܐܝܟ ܡܨܚ ܐܡܪܚ ܐܝܟ ܕܥܬܐ ܕܓܘܫܡܐ ܕܒܪܢܫܐ، ܐܝܡܢ ܕܥܬ ܐܢܫܐ، ܡܘ ܒܪܐ ܒܗ؟ ܕܥܬ ܐܢܫܐ ܦܝܫܚ ܕܥܬܐ، ܒنفس ܥܕܢܐ ܒܚܙܚ ܚܕ ܥܕܢܐ ܣܦܪܚ ܕܥܬܐ ܕܝܢ ܟܠܗ ܒܐܙܠܐ ܒܪܫܚ ܒܩܝܪܬܐ، ܓܘܫܡܢ ܒܪܫ ܒܩܝܪܬܐ. ܡܘ ܒܪܐ ܠܗ ܒܗܝ ܕܥܬܐ؟ ܩܕܡ ܕܪܚܐ ܕܪܬܚܬܐ ܕܝܗ، ܐܝ ܫܚܠܐ ܕܐܝܬ ܗܘܐ ܠܢ، ܐܝ ܕܥܬܐ، ܦܠܛ ܠܗ ܘܦܝܫ ܠܗ ܡܘ؟ ܦܝܫ ܠܗ ܗܘܦܐ. ܐܢܐ ܟܠܝܗܝ ܝܗܘܘ ܛܘܦܣ̈ܐ ܐܘ ܕܝܠܝܬ̈ܐ ܕܐܝܟܢܘܬܐ ܫܚܠܝܬܐ. ܐܢܐ ܕܝܠܝܬ̈ܐ ܡܨܚ ܚܕܟܡܐ ܦܚܡܝ ܥܡ ܐܝܟܢܘܬܐ ܗܘܦܝܬܐ، ܐܠܐ ܚܕܟܡܐ ܝܠܗ ܦܪܝܫܐ ܡܢ ܐܝܟܢܘܬܐ ܗܘܦܝܬܐ. ܚܕ ܛܘܦܣܐ ܚܠܘܨܝܐ، ܡܨܚ ܩܪܚ ܗܘܦܐ ܡܨܚ ܚܠܨܚ ܠܗ، ܐܠܐ ܫܚܠܐ ܚܠܨܐ ܕܝܗ ܝܠܗ ܒܨܘܪܬܐ. ܐܘ ܦܪܣܬܐ ܕܗܘܦܐ ܝܠܗ ܪܒܐ ܡܣܪܗܘܐ، ܐܠܐ ܦܪܣܬܐ ܕܫܚܠܐ ܝܠܗ ܟܡܝܘܬܐ ܒܨܘܪܬܐ. ܐܢܐ ܝܗܘܘ ܐܫܬܐ ܕܝܠܝܬ̈ܐ ܡܢ ܕܝܠܝܬ̈ܐ ܕܩܕܡ ܕܝܬ ܐܡܪܢ ܐܠܝܟܘܢ، ܐܢܐ ܟܠܝܗܝ ܝܠܗ ܕܝܠܝܬ̈ܐ ܠܐܝܟܢܘܬܐ ܫܚܠܝܬܐ. ܘܒܚܝܠܐ ܕܐܠܗܐ ܕܪܫܐ ܕܐܬܐ، ܕܐܬܐ ܫܩܠܚ ܒܘܬ ܡܘ؟ ܬܪܨܬܐ ܕܗܘܠܐ ܬܡܝܡܐ ܘܕܝܠܝܬ̈ܐ ܕܗܘܠܐ ܬܡܝܡܐ، ܘܚܙܚ ܟܡܐ ܐܫܬܐ ܗܘܠܐ ܬܡܝܡܐ ܐܝܬܠܢܝ. ܘܦܘܫܘܢ ܒܫܝܢܐ.